መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ድሉይ ለአልአክባር እግል ልትቀደም ቱ። ከሰልፍ ለዐበየ ርእሱም። መርከዝ ተእሂል ሳዋ ዲጂታል መክተበቱ ጠውር። መሕበር ወጠን ምስኩናም ሐርብ ኤሪትርያ ሰዳየት ግሩሽ ረክበ። እት አቅሊም ምግብ 40 አንሳት እብ ምህነት ደሐረየ። ግብለት ሱዳን ሕርያን ምጅልስ ውዘራእ ወዴት። ኢራን አበደን ህጁም ሳሩክ ኢወዴኮ ትቤ። ግብለት አፍሪቅያ መሻክል እቅትሳድ ክምሰል ሳደፈያ ትሻርሐ። ምነ አርእስ አክባር፣ አክባር እብ ርሒቡ። መርከዝ ተእሂል ምህነት ሳዋ በራምጃቱ ለለህይቦ ክዳማት እብ ጠወሮት ወአፍይሖት በቃዐት ደረሰው እግል ዐበዮት ወድዩ ለጸንሐ ጅህድ ለለአትናይት ሄራር ሰጅል ህላ። ለመርከዝ ክም ክፋል ናይላ እብ ፈዓልየት ወነዘር ለልትሀየብ ድራሳት እግል አተረዶት ለአተዩ ሐዲስ ወዘበናይ ማሺነሪ፣ ምስላ ለልትሀየብ ተእሂል ለገይስ አክትበት ለጸብጠት ዲጂታል መክተበት እት ዮም 13 ማርስ 2020 ሽቅለ አንበተት። እተ መናሰበት ምዲር መርከዝ ተእሂል ምህነት ሳዋ መምህር ተስፋይ ተወልዴ እተ ለሀበዩ ተውዴሕ፣ ለእብ መትዓዋን ምስል ፈሬዕ ብሑሳት ወስጅል ጀብሀት ሸዕብየት እግል ዴሞቅራጥየት ወዐዳለት ሮራ ወዲጂታል መክተበት ለዳሌት መክተበት፣ ዲብ አተረዶት መቅደረት ወደረጀት አምር ደራሰ ፍገሪት ዐባይ ሰበት በ፣ ዝያድ እግል አፍሒወተ ልትከደም ክምሰል ሀለ አፍሀመ። ዲብ መዓወነት ናይላ ዲጂታል መክተበት ከድሞ ለህለው ሙደርሲን አቤል ነጋሲ ወአማንኤል አብርሃ እተ ሀበው ሐብሬ፣ እትሊ ወክድ እሊ ዝያድ 20,000 አክትበት ድሉይ እቱ ክም ሀላ፣ ደራሰ ህዬ ምን ፈስሎም በረ እብ ገበይ ቀላል ለለሐዝወ ሐብሬ እግል ልርከቦ ቃድራም ክምሰል ህለው ሸርሐ። መትናፍዐት ናይላ በክት ጋብአም ለህለው ደራሰ እብ ጀህቶም፣ ቀደም እላ ለለአትሐዝዮም አክትበት እግል ልርከቦ ልትዕቦ ክምሰል ዐለው እንዴ ሸርሐው፣ እላ ፍትሐት እግሎም ለህሌት ዲጂታል መክተበት ላኪን እብ ሶት ወቪድዮ ለተላ ካፈሕ ሐብሬ እብ ገበይ ቀላል እግል ልርከቦ ወአምሮም እግል ለአፊሖ እቅድርቶም ክምሰል ህሌት ሐቆለ ሸርሐው፣ ለክዳማት ዲብ ቤቶም ለበጽሕ እብ ገበይ እግል ትትረከብ ፋነው። መርከዝ ተእሂል ምህነት ሳዋ 15 መጃል ተእሂል ለከምክም ሰለስ ክፋል ቡ። ዲብ ለትፈናተ ድወል ምነ ነብሮ ኤሪትርይን ለትፋገረ 187,238 ዶላር ወ75 ሳንቲም ማለ 12 ማርስ እብ ሸክል ሰዳየት እግል መሕበር ወጠን ምስኩናም ሐርብ ኤሪትርያ ተሀየበ። እታ ዲብ መክተብ መርከዚ ናይለ መሕበር ለገብአ ዐደት ህያብ፣ ካትብ መሕበር ወጠን ምስኩናም ሐርብ ኤሪትርያ መምህር ገብረብርሃን እያሱ፣ ለእምራድ ኖስ ወእብ መትባጋስ መሕበር ፓልቶክ EPLF፣ ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም ለትከምከመ ግሩሽ፣ ዲብ መንፈዐት አንፋርለ መሕበር እብ ዓመት፣ እብ ፍንቲት ህዬ ዲብ ዐባይ ምስኩናም እግል ልውዓል ክምሰል ተሐበረ። ለፓልቶክ EPLF፣ ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም ለትከምከመው ወእግለ ሰዳየት ለወደው መዋጥኒን እንደ ወከለው ለመጸው ዶክተር ፍካክ ህብቴስ ምን አምሪካ ወአሰይዳ ኤልሳ ርእሶም ምን ብሪጣንያ እግል ኤሪና እተ ሀበው ሐብሬ፣ እግል ምስኩናም ወውላድ ሹሃዳ ስድየት መስኡልየት ናይ ኩሉ መዋጥን ክምሰልቱ እንደ አትፋቀደው፣ እተ ለመጽእ እብ ርሒቡ ወእብ ንዝምት ገበይ ሰዳየቶም እግል አተላሉ ክምሰልቶም አከደው። እሊ ኤሪትርያ ሰዳየት መዋጥኒና ቱ ለለትሐዝያ እባ ለልብል ስቅራት፣ እብ ፓልቶክ EPLF ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም ለትከምከመ ግሩሽ ወጠን ወደማነት ሌጣ ለትጀምዖም፣ እብ ገጽ ለኢልትአመሮ ዲብ ምግባይ ምፍጋር ጸሓይ አምሪካ፣ ካናዳ፣ ለትፈናተያ ድወል አውሮጳ ወአፍሪቅያ ወአውስትራልያ ለነብሮ መዋጥኒን ለአትፋገረው ቱ። ፓልቶክ EPLF ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም፣ ቀደም እላመ እግል በራምጃት መሕበር ወጠን ምስኩናም ሐርብ ኤሪትርያ እግል ረዘቆት ርክን ሹሀዳ እተ ክምሰልሁመ እግል መርዕየት ምስኩናም መዋጥኒን ሰዳየት ወደ ክምሰል ጸንሐ ልትአመር። መሕበር ወጠን ምስኩናም ሐርብ ኤሪትርያመ እተ ሐልፈት አውካድ እት ጅወ ዐድ ወካርጅ ምነ ወራታቶም ለለትጋይሶ አፍረዓቱ ወእዩሳም አንፋር ሰዳየት ግሩሽ ወአላት ዲብ ረክብ ጻንሕ ቱ። መርከዝ ተእሂል ምህነት መሕበር ወጠን አዋልድ አንሳት ኤሪትርያ እግል ታስዕ መረት ለነዘመዩ ናይ ሐድ ስስ ወርሕ ምህነት መዕለማ ለሻረከያ 40 ዓይላት ለለዓውነ አዋልድ አንሳት እት ዮም 13 ማርስ ደሐረያ። ምን 16 ምዴርያት ለትፋገረ ደረሰ፣ ምነ ለመጽአያሁ ድዋር እት ወግም ለለአቴ እት ክል ወሬሕ ምን 400 እስክ 600 ናቅፋ እንደ ልትደፈዐ ለረክበያሁ ምህነት በክት ሽቅል እንደ ትፈተሐለን፣ አሳስ እተ እቅትሳድ ዓይለተን እግል ለአድምና ወመናበረተን እግል ለሐይስ ሀደፍ ለቡ ቱ። እተ መናሰበት መስኡለት ናይለ መርከዝ አሰይደ ሐዳስ ሙሴ እተ ለአስመዐታ ከሊመት፣ ለተእሂል ለታብዐየ እበ ለህሌት እግለን መሻክል እቅትሳድ ድራሰት እንደ ገብአ ዲበን ለመጽአያ ክምሰልተን ሸርሐት። ለደራሰ እብ ጀህተን፣ አህምየት ናይለ ድራሰት እት አትሓያስ አምዕላይ መንበሮህን ሐቆለ ሸርሐያ፣ እበ ረክበያሀ ድራሰት ሽቅል እዲነ እንደ ትፈረረየ፣ እብ ፋዛዐት እግል ልክደመ ዱልያት ክምሰልተን እንደ አከደየ፣ ሰዳየት ወአትናያት መሕበር ወጠን አዋልድ አንሳት ኤረትርያ ወእዳራት እግል ኢትትፈንተየን ተሐሰበየ። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል እብ ጀህተ፣ ምነ እንደ ደረስከ አትመሞት ወለዐል እት ሽቅል መትፈራር ለዐበ መጋብሀት ሰበት ቱ፣ ለተእሂል ለታብዐያ እግል እሊ እንደ ፈሀመያ፣ ራክባታ ለህለያ ምህነት እብ ፍዕል እንደ ዐበያ እት ዐዳጋ መጃግረት እንደ ገብአያ እግል ልቅረባ ትፋኔት። ዲብ መዲነት ከረን ለህለያ መአሰሳት ዓፍየት እብ መቅደረት አዳም ወአላት ዲብ ልትጠወራ ሰበት መጽአያ፣ እብሊ ቅያስ ለለሀይባሁ ክዳማት ህዬ ለዐበ ክም ሀለ ትሸርሐ። መስኡል መአሰሳት ዓፍየት ናይለ ምዴርየት ነርስ አልማዝ መብራህቱ እግል ኤሪና እተ ሀበቱ ሐብሬ፣ ዲብ ሐቴ እስብዳልየት ኦሮት መርከዝ ዓፍየት ሌጠ ክምሰል ጸንሐ፣ ክዳማት እግል ልወሰዐ እበ ገብእ ጸንሐ ጅህድ፣ እትሊ ወቅት እሊ ዕልብ መራክዝ ዲብ አርበዕ ክምሰል ወሰከ፣ ዲብ ምስተሽፍያት ከረን ለዐለ ብዝሔ ለልትዓለጆ ክምሰል ነቅሰ ሐበረት። ነርስ አልማዝ እንደ አትሌት፣ እት ምግብ መዲነት ከረን ለህሌት መርከዝ ዓፍየት ጆኮ፣ እት ረአስለ ተህይቦ ለጸንሐት ክዳማት፣ ክዳማት ላቦራቶሪ እግል ትውዴ አላት ልዳለ እግላ ክምሰል ሀለ አብርሀት። ለሰብ ምህነት እብ ጀህተን፣ እበ እት ክል ወክድ ለልትሀየብ መሓደራት፣ አምር ሸዐብ ዲብ ሕማማት ወመራቀበቶም ዲብ ልትወቀል ሰበት መጽአ፣ ተቅይር ጠቢዐት ትትርኤ ክምሰል ህሌት ሐቆለ ሐበረያ፣ እብ ፍንቲት ዲብ መታብዐት ዓፍየት ቀደም ወግረ ውላደት፣ በራምጃት ተጥዒም ወሸነኮት ኤዝያይ ላቱ ለመድ ተቅይር ክምሰል ትረአ አከደያ። ዲብ መአሰሳት ዓፍየት መዲነት ከረን ሐምስ ነርስ፣ ክልኤ ህዬ ሰብ ምህነት ፋርማሲ ለልትረከቡ እቶም 52 ሻቀል ህለው። አክባር ቀበት ዐድ ዲብ እሊ እንደ አትማምና፣ አዜ ለዲቡ ንትዐዴ አክባር ካርጅ ቱ። ሕኩመት ወጠንያይ መትነዛም ጅምሁርየት ግብለት ሱዳን እት ዮም 12 ማርስ ምጅልስ ውዘራእ እንደ ሐረ እብ ረስሚ ነዘመ። ዲብ እሊ ናይ አትመቃርሖ ሰልጠት ዲብ ወግም ለአታ መትዐደይት ሕኩመት ምን ሕኩመት ግብለት ሱዳን ወናይ መትቃውማት ጀሀት ለትፋገረው እብ ዓመት 34 ውዘራእ ወ10 ናይብ ውዘራእ ተሐረው። እብ አሳስ ለትነሸረ ሐብሬ፣ 20 ምነ ውዘራእ እብ ሕኩመት ርኢስ ሳልቫኪር ለተሐረው ዲብ ገብኦ፣ ስዕ ውዘራእ እብ ሪያክ ማቻር ለልትመራሕ ቅዋት መትቃውመት ወሐምስ ውዘራእ ህዬ እብ ብዕዳም ቅዋት ለተሐረው ቶም። እትለ ሐዲስ ሕርያን ውዘራእ፣ ውዛራት ማልየት ወሽኡን ቀበት ዐድ እብ መታብዐት ርኢስ ሳልቫኪር ዲብ ልትጸበጥ፣ ወሲቱ እግል ሪያክ ማቻር አንጀሊና ቴኒ ህዬ ወዚረት ድፋዕ እንደ ገብአት ተሐሬት ከሌት። ለሐዳስ ሕኩመት ክፋል ናይላ እታ ለሐልፈ ወርሕ ፌብራይር 2020 እት ፍንጌ ርኢስ ሳልቫኪር ማያርዲት ወርኢስ ናይ መትቃውመት ጀሀት ሪያክ ማቻር ለገብአት እትፋቅየት አሰሶት ሕኩመት ወጠንያይ ተንዚም ቱ። ሪያክ ማቻር እትለ ሐዳስ ሕኩመት ክም ናይብ ርኢስ እንደ ገብአ፣ እትለ ናይ ዮም 22 ፌብራይር ለገብአት ዐደት ረስምየት ቀስም ክምሰል ከረ ለኢልትረሰዕ ቱ። እትለ አዜ እስስት ለህሌት ሕኩመት፣ ክሎም ናይ መትቃውመት ጀሀት መትወክለት ጋብአም ሰበት ህለው፣ ነቲጀት ሐዳስ እግል ትትረከብ ምኑ ክምሰል ቀድር ልትዋገም። መትአሳስ ሕኩመት ወጠንያይ መንገፎ እንደ ቀደመ እግል ልግባእ ምንመ ወጅብ፣ እት ፍንጌ ክልኢቶም ለጀሀት እበ ትከለቀት ኢመፋሀመት እት ሰነት 2019 ክልኤ መረት ክምሰል ፈሸለ ትፈቀድ። እት ጅምሁርየት ግብለት ሱዳን ቀደም ሰቡዕ ሰነት እበ ትከለቀት ሐርብ ኖስ ኖስ ሐድ 400 አልፍ ነፈር ክምሰል ቀተለው ወዝያድ 4 ሚልዮን ክምሰል ሸዕተረው ወለጅአው ተቃሪር ለሐብር። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ። ወደሐን መየው።